ଯନ୍ତ୍ରୀ ନବ ଦାସଙ୍କୁ ଗୁଲି ମାରବାର ଘଟଣାକେ ଅଭିଯୁକ୍ତ ଗୋପାଳ ଦାସ ମାନିଥିଲେ ବି ଗୁଲି ମାରବାର କାରଣ ବାବଦେ କିଛି ଠିକ୍ ହିସାବେ ନାଇଁ କହେବାର। ହେଥିର୍ ଲାଗି ନାର୍କୋ ଆର୍ ପଲିଗ୍ରାଫ ଟେଷ୍ଟ ଲାଗି କ୍ରାଇମବ୍ରାଞ୍ଚ ଗୋପାଳକେ ଗୁଜରାଟ ନେଇଛେ। ଗଲା କାଏଲ୍ ବେଲବୁଡ଼ାର 7 ବଜିକରି 5 ମିନିଟ୍ ନେ ଗୋପାଳକେ ଝାରସୁଗୁଡ଼ା କୋଲକାତା ଫ୍ଲାଇଟ୍ ନେ କୋଲକାତା ଆର୍ ସେଠାନୁ ଅହମ୍ମଦାବାଦ ନିଆଯାଇଛେ। କ୍ରାଇମବ୍ରାଞ୍ଚ ଏଡିଜି ଅରୁଣ ବୋଥ୍ରାଙ୍କ ନେତୃତ୍ୱନେ କ୍ରାଇମବ୍ରାଞ୍ଚର ଗୁଟେ ଟିମ୍ ଇ ଘଟଣାର ତଦନ୍ତ କରୁଛେ। ଆଏଜ୍ ଗୋପାଳର ନାର୍କୋ ଆର୍ ପଲିଗ୍ରାଫ ପରୀକ୍ଷା କରାଯିବା। ଗୋପାଳ ଦାସର ରିମାଣ୍ଡ ସରବାର ଉତାରୁ ଫେର୍ ଥରେ ଗଲା କାଏଲ୍ 5 ଦିନର ରିମାଣ୍ଡ ନେବାର୍ ଲାଗି କ୍ରାଇମବ୍ରାଞ୍ଚର ଆବେଦନକେ ଅଦାଲତ ମଞ୍ଜୁର କରିଥିଲେ। ଇ ଘଟଣାର ନାର୍କୋ ଆର୍ ପଲିଗ୍ରାଫ ଟେଷ୍ଟ ଲାଗି ଝାରସୁଗୁଡ଼ା ଜେଏମ୍ଏଫ୍ସି କୋର୍ଟନେ କ୍ରାଇମବ୍ରାଞ୍ଚ ଆଡ଼ୁ ଆବେଦନ କରାଯାଇଥିଲା। ଅଦାଲତ ନାର୍କୋ ଆର୍ ପଲିଗ୍ରାଫ ଟେଷ୍ଟ ଲାଗି କ୍ରାଇମବ୍ରାଞ୍ଚ କରିଥିବାର ଆବେଦନ ବାବଦେ ଗୋପାଳକେ ସୂଚନା ଦେଇଥିଲେ। ଗୋପାଳ ଇ ଟେଷ୍ଟ କରବାର୍ ଲାଗି ସହମତି ଦେବାର୍ନୁ ଜେଏମ୍ଏଫ୍ସି ଆର୍ 5 ଦିନର୍ ଲାଗି, ମାନେ ଆଏବାର 13 ତାରିଖ ତକ୍ ରିମାଣ୍ଡ ଦେଇଛନ୍। ଜାନୁଆରୀ 29 ତାରିଖ ଦିନ ନବ ଦାସଙ୍କୁ ଗୁଲିମାଡ଼ ଘଟଣାନେ କ୍ରାଇମବ୍ରାଞ୍ଚ 1 ତାରିଖ ଦିନ ଗୋପାଳକେ ପହେଲା 4 ଦିନିଆ ରିମାଣ୍ଡନେ ନେଇଥିଲା। ଇତାର ଉତାରୁ ଗଲା 5 ତାରିଖନୁ ଫେର୍ ଥରେ 4 ଦିନିଆ ରିମାଣ୍ଡନେ ନେବାର୍ ପରେ, ତାର୍ ପରେ ଫେର୍ ଗଲା 5 ତାରିଖନୁ ଆର୍ ଥରେ 4 ଦିନିଆ ରିମାଣ୍ଡନେ ନେଇକରି ପଚରା ଉଚରା କରିଥିଲା କ୍ରାଇମବ୍ରାଞ୍ଚ। ଫେର୍ ଆଏଜଠାନୁ ଗୋପାଳକେ 5 ଦିନିଆ ରିମାଣ୍ଡନେ ନେଇଛେ କ୍ରାଇମବ୍ରାଞ୍ଚ।